ምን አገባኝ እኔ ፖለቲካ ውስጥ ንዘፈቀው ምን አገባኝ ብሄር ውስጥ ንዘፈቀው ምን አገባኝ በዛ ሐበሻ አስተሳሰብ ምኖረው ወጥቻለሁ። ሰላማት ደቂ ዓበይቲ ከመይ አምሲኹም ንምሸቱ ዝገርም ዜና ይመጽና ዘለ አዶናይ ተፈትሕልኩ አደሰልና በሃይማኖትኩም ጾርት ዝገበርኩም ኩልኩም አደሰለኩም አዶናይ በመፍትሑ ደስ ያለኝ ለአዶናይ አድናቂዎች በሙሉ አስደሳች ዜና ተሰምቷል። አዶናይ ከእስር መፈታቱ ሰላምታ ይረሳዕኹ ይሕዋት ሰላም ቤተሰብ ፕላስ በብዘለኹም ሰላምኩም ይብዛሕና ወልኩ ንሎማዓት ብና አዶናይ ጉዳይ ንምሸቱ ከቺና ለና ነዚ ገዛ እዚ ሓድሽቲ ዝኾንኩም ላይክ ና ሰብስክራይብ ብምዋር ነዚ ቪድዮ ዝጀምርዎ ንኽድ لومي كاب تسمعي زحبو زينا نمعتات أبيت مؤسسة الصنيحة تيك توكر أدناي تفتحكم ذلو استفادة من جتات حبيرو قال خافتم نز حبريتا زربحو سنت أواوي مركب بونيتا كوينو أدناي حاولنا تفتح له بمبال بمرو سبع دما نقع حبوسكم قبل إدلي بحفشة إذن أدناي كاب كندا ناب إثيوبيا قمت كله بزحات سبات أبعدهم نخنقلو ويدما أبعدهم حركة كتيلهم نخحلفولهم زتبابع نجاري جيرنيرو حجسوا أسرهم كله بزح سبنا عدو زحات سب كلامي أفريقيا أنا جاريلو مليسو أبسدتنا قصني زجب مالتيو سنزي كافي بمأسرتي موضوع بتعميس بقنا جاريو نقع حبوسه قبل يدلي أيسالنا قال يعني استنجك واجري جرمن ዛሬ ለቷ ቅድስት አርሴማ ነች ብቻ ደስ ባለኝ እንኳን ደስ አላችሁ ሀዘኑ ተፈትሉራል ስለፉ ስደክሙ ስታዝኑ ስታለቅሱ የነበራችሁ ሙሉ ኢትዮጵያ ሕዝብ ሙሉ በቃ ሁላችሁም ስደክሙ በውጭ በአገር ውስጥ ያላችሁ እንኳን ደስ አላችሁ ደስ ብሎኛል ማርያምን ነው ማለት ማርያምን ዛሬ አልሰማነች ቀደሙን ምንም አይነት ጥፋት የነበረ ሲሉ ታሲሩ ነሩ ያው ብዙሕ ከምዘ የጽንሕ የፍልጥ ነሩ ከም መጀመሩ ምንም ስህተት ዘይብሉ ስለዛአቴ ማለት ዝሮ ብድጋሚ እኮ ደስ ፈለና ጋይስ እሺ ጋይስ ናለው ማለት መድባተኛ እዚ የሚመስል ነሮም ቀጻል በኋላ አይነት ትሕዝቶ ከችክን ይልና በብዘለኹም ሰላምኩም ይብዛሕ ደሓን ሕደሩታ ቻው